ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງເສັງຢູ່ຄະອໍ. ວັນມື້ໃນຕົກແມ່ນຢູ່ໃນວັນທີ 24 ເດືອນທັນວາ ປີ 2026 ໃນຄະແລ ຂ່າວລະອຽດບໍ່ຕາສາມຫົວຂໍ້ຂ່າວເສ ທີ່ມາຕ່າງເຖິງໃນພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄະອໍ. ຫົວຂໍ້ຂ່າວທີໜຶ່ງ ຕິຫຍັບແລະຈຸ້ມຢອກຫຼຽນອັນເຮັດໃບຫໍລົດປອມໃນເມືອງໄທ. ຫົວຂໍ້ຂ່າວທີສອງ ໃນວຽງແສນຫວີ ກຸນຫຼົງໂຫປາງ ຄົນຄ້າຂາຍຜິດກັນຍ້ອນອຳໃຄ່ເອົາເງິນມານ. ຫົວຂໍ້ຂ່າວທີສາມ ລາດວ່າໃຄ່ຊື້ກ້າໃນເສ ແລ່ນຄົນຂາຍກ້າອອກກວ່າໜີຍາວເອົາຕາຍແປດ ທີ່ວຽງລາຊຽວ ວ່າໃນຄະອໍ. ວ່າດັ່ງສຸດໃນເຮົາຄາອ່ອນກັນກວ່າຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ຕິຫຍັບແລະຈຸ້ມຢອກຫຼຽນອັນເຮັດໃບຫໍລົດປອມໃນເມືອງໄທ ໃນຈອມກັນຄາ. ຈຸ້ມບໍລິຫານຝ່າຍໄທຈອບແຈດຄຶກຕອນ DSI ເຂົາຕິຫຍັບໄລ່ຄົນຢອກຫຼຽນອັນເຮັດໃບຫໍລົດປອມໃນເມືອງໄທ ເມື່ອໃນວັນທີ 20 ເຖິງ 21 4 ເດືອນ 2026 ພົ້ນມາສອງວັນໃນ. ຫຍັບໄລ່ຈຸ້ມຢອກຫຼຽນສາມເກາະ ທີ່ໃນເຈຕອນກຽງຮາຍ ເຈີງໄທ ວ່າໃນຄະອໍ. ຈຸ້ມຢອກຫຼຽນໃນເຢືອງອັນເຂົາຫາຄົນເມືອງມານ ເຈີໃຄ່ເຮັດແລະໃຄ່ມີໃບຫໍລົດໃນເມືອງໄທເປັນເປິງຫຼວງ. ລາຍເຂົາລິ້ງຫຼຽນແຕ່ກໍເຂົາໄດ້ໃຊ້ປ້າຍຈ້າງເທັກໂນໂລຢີ AI ເສ ຕັດຕໍ່ແຄບຮ່າງ ເງົາຮ່າງ ສຽງ ແລະ ຣີວິວປອມ ມາປືນເຜົາໃນເຟສບຸກ. ເອົາລາຍໃນຈຳໃຈຄົນເມືອງມານເຈີໃຄ່ເຮັດໃບຂັບຂີ່ຫໍລົດໃນເມືອງໄທ. ຈຸ້ມເຂົາໃນຕົງໜຶ່ງປະຈຳແດນດິນໄທແລະເມືອງໃຕ້ປອດອອກ. ຄົນເຂົາກຳພອງຢູ່ພາຍເມືອງໂຮມຕຸມມານເສ ກ້ອງສານເຫດການຈອມກັນ ວ່າໃນຄະອໍ. ເໜືອສື່ຕົງວົງກໍເຂົາສ້າງຮ່າງເຂົາເປັນເຈົ້າໜ້າທີ່ເມືອງໄທເສ ແລະຢອກຫຼຽນປືນ. ມື້ທີ່ມັນເຂົາຍ້ອນຄ່າຈ້າງອ່ອນຕ່າງສຸດ 2000 ບາດ. ວາຍນັ້ນກໍຕີຍ້ອນແທງໂຫຍຢອຍໂຫຍຢຽມ ຕໍ່ເຖິງໂຫໝື່ນມັນກໍມີວ່າໃນ. ຄົນອັນຖືກຍາດຈຸ້ມເຂົາຢອກຫຼຽນກິນເງິນກໍມີນຳໜ້າ. ປລິກໄທເຂົາໄດ້ປືນເຜົາສຽນໝາຍຄົນຊື່ກ່ຽວຂ້ອງ ແລະ ລຶບລ້ອມຫາຕິຫຍັບຢູ່ໜ້າເຟສບຸກ ອັນໃຊ້ລາຍເຊິ່ງໃນເສ ຢອກຫຼຽນປືນນັ້ນກໍມີເຖິງ 500 ປາຍ ແລະ ຜູ້ມີປຸນພອນເຂົາໄດ້ສືບຈອບຈາມ ລຳຕິເອົາມາປັນຕັ້ງຜິດກວ່າໃນ ຈຸ້ມປລິກໄທໄດ້ອອກຂໍ້ປືນເຜົາໄວ້ດັ່ງໃນ. ພີ່ນ້ອງເຂົາຄາ ເຈີອັນຢູ່ເມືອງໄທນີ້ກໍຟັງສະຕິກັນຄະເນາະ. ໃຜທີ່ເຮັດໃບຂັບຂີ່ ໃບຫໍລົດເຄື່ອງ ອຳນັ້ນກໍໃບຫໍລົດກາ ເຊິ່ງໃນຄະເນາະ ໃຫ້ຟັງສະຕິກັນນຳໆ ກູກວ່າຍາອັນປອມມັນຄະເນາະ. ສືບສະແນວຂ່າວອັນການກວ່າຖອມເຕີຍ ຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ໃນວຽງແສນຫວີ ກຸນຫຼົງໂຫປາງ ຄົນຄ້າຂາຍຜິດກັນຍ້ອນອຳໃຄ່ເອົາເງິນມານ ໃນຈອມກັນຄາ. ສື່ຂ່າວ VNL ແຕ້ມຕ່າງໄວ້ວ່າ ໃນໜ້າທີ່ຈຸ້ມຫຍິບກອງກາງເຈົ້າຄືກຸມກຳເມືອງນາງວຽງແສນຫວີ ກຸນຫຼົງໂຫປາງ ເຊິ່ງໃນໃຊ້ຕື້ເງິນເຂດເປັນເປິງຫຼວງມາ ຍ້ອນໃດໃນກາດໃນຊາ ການຄ້າການຂາຍຊື້ຕໍ່ກັນກໍເປັນເງິນຢວນເງິນເຂດກຳນຳໃນຄະອໍ. ເມື່ອວົງໂທນ 2 ເດືອນເອບເລີ ປົນມາໃນ ມີລອງຖຽງມໍກັນທີ່ວຽງແສນຫວີ ຄົນພື້ນທີ່ກວ່າຊື້ຕຽງຕຳປູທີ່ເຈົ້າຄືເຂດເສ ເອົາເງິນເມືອງໂຮມຕຸມມານຈ່າຍປັນ. ຝ່າຍຄົນຂາຍຊ້ຳອຳຍຳເອົາເງິນມານນັ້ນລ້າໆ ທີ່ເອົາເງິນເຂດກ້ວຍໃນແລ ຄົນຊື້ກໍຈະລຳເສ ລາດວ່າໃນເປັນເມືອງໂຮມຕຸມ ບໍ່ອຳເອົາເງິນເມືອງໃນ ສູ່ຊ້ຳໃຄ່ວ່າເຊິ່ງຫືໃນເສ ເປັນລອງຜິດມໍກັນວ່າໃນຄະອໍ. ວຽງແສນຫວີໃນວາຍເສ ຊຶກເກົາກ້າງເຕະເຂົ້າມາກຸມກຳ ຍ້ອນນັ້ນ ເຂົາປ່ອຍໃຫ້ລາວປານເຂດເຂົ້າມາລົງທຶນໃນການປ້າຍໝາກມີຕັ້ງນຳ ຍ້ອນໃນເງິນເຂດກໍໃຊ້ຕື້ເຫຼືອງເພມາເຫຼືອເກົ່າ ຫຼືນັ້ນໃນວຽງກຸນຫຼົງໂຫປາງ ວຽງນ້ຳພະລາວກາຍ ເຊິ່ງໃນ ທີ່ເອົາປາງແຜ່ນຢັນຊຶກ 1027 ມາໃຊ້ຕື້ເງິນເຂດຕື້ນຳມາເຫຼືອເກົ່າ. ຄົນພື້ນທີ່ເມືອງໃຕ້ປອດຂອງແຕ່ກໍອ່ອນກັນໄວ້ໃຈຕາເຈີຄືມື້ໜ້າ ວາຍໃນມາກໍຫຼີກຫຼາຍຄວາມລາດຟິງແງະຟິງທຸງ ເຊິ່ງໃນທຸກຍາກໂອມອື່ນຫາຫຼາຍກວ່າ ເມື່ອໜັງຈີເມືອງມານນັ້ນວ່າໃນຄະອໍ. ວ່າເຮົາຂາມາດ້ວຍໃນຄະດັງປີສອງປີນີ້ກໍຕິເລີຍວ່າ ອັນນາກໍວ່າເມືອງເຂດນີ້ກໍເຂົ້າມາໂຫມງຳໃນເມືອງໃຕ້ປອດຂອງກວ່າຄຶ່ງໜຶ່ງໃນຄະ. ສືບສະແນວຂ່າວອັນກັນກວ່າຖອມເຕີຍ ຫົວຂໍ້ຂ່າວທີສາມ ແຕ້ມຕ່າງໄວ້ວ່າ ລາດວ່າໃຄ່ຊື້ກ້າໃນເສ ແລ່ນຄົນຂາຍກ້າອອກກວ່າໜີຍາວເອົາຕາຍແປດ ທີ່ວຽງລາຊຽວ ໃນຈອມກັນຄາ. ເມື່ອປົນມາເມື່ອໃນວັນທີ 21 4 ເດືອນ 2026 ຍາມວາຍວັນໝອກ 3 ໂມງນັ້ນ ກູອອງຊານ ອາສັກ 32 ປີ ຢູ່ປອກໝາຍ 2 ວຽງລາຊຽວ ເມືອງໃຕ້ປອດຂອງ ຖືກຂ້າແຫມຕາຍທີ່ປອກ 5 ລອຍຢວງນ້ຳນັ້ນວ່າໃນຄະອໍ. ກູອອງຊານໃນເປັນຄົນຄ້າຂາຍກ້າເສ ຫາກິນລ້ຽງຕ້ອງລ້ຽງໜ້າເຮືອນກໍໜຶ່ງ. ເຖິງມາເມື່ອໃນວັນທີ 21 4 ເດືອນ 2026 ຍາມວາຍວັນ 2 ໂມງເຄິ່ງນັ້ນ ມັນຈາຍຕີກວ່າໜີ ກວ່າຂາຍກ້າໃນເສອອກເຮືອນກວ່າ ວາຍເສນັ້ນກໍຖືກຄົນເມືອງເຂົາເອົາຕາຍປຽດໄວ້ທີ່ລອຍຢວງນ້ຳນັ້ນ. ຄົນພື້ນທີ່ເຂົາລາດວ່າທີ່ລອຍຢວງນ້ຳນັ້ນ ໃກ້ມີບັນຫາລອງໂຈນລອງຂ້າແຫມກັນຕາຍໜັກໃນເຍົາ. ຄົນພື້ນທີ່ເຂົາລາດທີ່ສື່ຂ່າວເຈສຕານິວວ່າ ຊົ່ວໂມງວາງໃນທີ່ເຮືອນເຂົາທີ່ກຶດກູອອງຊານ ເມຍມັນຈາຍ ແລະ ລູກຍິງຫຼວງມັນມີສາມກໍກ້ວຍ. ເມຍມັນແຕະກວ່າຂຶ້ນປາງສອນຕີກອງຄາ ເອົາກວ່າປາລູກຍິງອ່ອນຄາອໍ. ຍິນວ່າມື້ວາຍວັນ 2 ໂມງເຄິ່ງນັ້ນ ມັນຈ່າຍຫໍກາຟອດ ອັນເຕະກວາກຂາຍບັນເບີນັ້ນອອກເຮືອນກວ່າ. ວາຍນັ້ນກໍທີ່ໂຮງບໍລິຫານໝາຍ 1 ເຂົາ ສືບໂພງປອງຂ່າວມາວ່າມັນຈ່າຍຖືກແຫມຕາຍແລ້ວໃນອໍ. ຄົນອັນແຫມມັນຕາຍນັ້ນ ເຂົາລາດວ່າໃຄ່ຕວຍກາໃນເສ ຮ້ອງໂກຊານອອງກວ່າທົບທີ່ລອຍຍອງນ້ຳ. ມັນຈ່າຍກໍຊ້ຳອຳປາກໍກວ່າ. ຄົນຕວຍກາເຂົາກໍແຫມມັນຕາຍເສ ຫໍການັ້ນປາຍເປັດແລ້ວ. ກ່ຽວດ້ວຍລອງກວງຊານຖືກຂ້າແຫມຕາຍຈຶ່ງຫື ອັນວ່ານັ້ນແຕ່ປະໄລຮູ້ແຕ່ຕົວຂ້າ. ເມື່ອເຮົາຂ້າໄລຮູ້ຂ່າວວ່າມັນຈ່າຍຕາຍແລ້ວໃນກໍແນດກວ່າຕວຍ. ເຂົາປໍໂຕຕາຍມັນກວ່າໄວ້ທີ່ໂຮງຢາເຢັນແລ້ວອໍ ວ່າໃນ. ກ່ຽວດ້ວຍລອງກວງຊານຖືກຂ້າແຫມຕາຍໃນໂຮງບໍລິຫານໝາຍ 1 ວຽງລາຊຽວ ເອົາປຸນພອນເຈັດທັດເສ ໂຕຕາຍມັນຈ່າຍກໍບໍລິຫານ ຝ່າຍລຳອຳມູ ແລະ ໝໍຢາ ຝ່າຍອຳມູເຂົາເຈັດທັດ ເອົາໝາຍຕຳໄວ້ເສ ຄືນເອົາຄາບໂຕມັນຈ່າຍເມືອໄວ້ທີ່ເຮືອນໃນແລ້ວ. ຄົນຈຳໃຈກວງຊານລາດວ່າ ກວງຊານໃນເຕນາເຮືອນເມື່ອປີ 2021 ມີມາລູກຍິງອ່ອນສອງກໍ. ມັນຈ່າຍໃນເຮັດຫາລ້ຽງປາແມ່ມັນສຽມກາ ໃນປອກໃນຢອມກໍເປັນຄົນໝໍຈ່ອຍໝໍແຖມ. ພໍມັນຫັນຄົນຕົກຕາງຢາບຜືດກໍອຳຈ່ອຍອຳຢູ່ໄລ. ຄົນຈຶ່ງໃນໄລມາທົບລອງໂຮກຮ້າຍຈຶ່ງໃນຫຼີເສຍຫຼາຍຕິໆຄາອໍໃນແລ້ວ. ທາງຝ່າຍໜຶ່ງກໍຢູ່ທີ່ໂຮງບໍລິຫານເຂົາຕຶກຈອມຊອກຫາຝ່າຍຜູ້ຮ້າຍອັນແຫມຕາຍກວງຊານຢູ່ເສຕາ ກ້ອຍກະໄປມີລອງຫຼາກຫຼາຍຄືບໜ້າສັງມາວ່າໃນ. ທີ່ວຽງລາຊຽວໃນໃກ້ມີລອງໂຈນ ລອງລັກ ລອງຂ້າແຫມກັນຕາຍເສຕາ ກ້ອຍກະອຳສູ້ຕິຫຍັບໄລຜູ້ກໍ່ການຮ້າຍ ແລະ ຜູ້ຮ້າຍເຂົາຈັ່ງໄລຫັດເຮັດແຮງມາເຫຼືອເກົ່າໃນຄາອໍ. ພີ່ນ້ອງເຂົາຂ້າ ສັງເຈີວ່າມີເພິ່ນຮ້ອງກວາດທົບໃນກໍຢ່າໄປກວາດກໍຫຼຽວຄາເນາະ. ສັງເຈີວ່າເຮົາກວາດກໍຫຼຽວ ເຮົາຊ້ຳມີໂຄຂອງກາຂັນໃຫຍ່ເບິ່ນໃນຈຶ່ງ ຈັ່ງໄດ້ເປັນເປົ້າໝາຍເພິ່ນກວາດກໍຈັ່ງເປັນໄລຄາເນາະ.